ရှေးခါကတေဝိတိုင်းအရိထပုရမြို့မှာအုတ်ချုပ်မင်းလုံနေတဲ့မင်းတပါရှိတယ်။ဘုရားလောင်ကအဲ့ဒီမင်းရဲ့မိဖုရားကောင်ကြီးဝမ်းပိုက်မှာဖြစ်ပြီးတော့ဖားမြင်လာတော့တေဝိမင်းသားလို့နာမည်မှဲကြတယ်။မင်းကြီးရဲ့စစ်သူကြီးမှလည်းတားတယောက်ရလာပြီးတော့အဘိဘောင်ရကလို့နာမည်တွင်နေ။တေဝိမင်းသားနဲ့အဘိဘောင်ရကတို့မှာမိတ်ဆွေတွေအဖြစ်ကြီးမြင့်လာကြတဲ့အတွက်အသက်16နှစ်အရွယ်မှာတက္ကသိုလ်ပြည်ကိုသွားပြီးတော့အတတ်ပညာတွေကိုသင်ယူကနေပြီးတော့ကိုပြန်လာကြသည်။အဲဒီနောက်တော့တေဝိတိုင်းရဲ့ဘုရင်အဖြစ်တေဝိမင်းသားကိုပေးရခံရပြီးတော့အဘိဘာရကကိုလည်းစစ်သူကြီးအရာမှထားကတရားသဖြင့်မင်းလို့အုပ်ချုပ်စေတယ်။အဲဒီအရိထပုရမြို့မှာတိရိတိဝိသအမည်ရှိတဲ့ဂရေ80ကျွယ်ဝတဲ့တတိတူရှိတယ်။သူသမီးမှာရုပ်ရည်လှပတင့်တယ်ခြင်းအစင်းလက္ခဏာတို့နဲ့ပြည့်စုံပြီးတော့အုံမာတန်တီလို့နာမည်တွင်နေ။အုံမာတန်တီကအသက်16နှစ်အရွယ်မှာလူလာထက်ပိုပြီးနတ်သမီးလေးလို့အလွန်လှပြီးတော့ရှုမကြီးဝယ်ဖြစ်လို့မြင်ရသူတိုင်းကိုလည်းမိန်မော်စီတယ်။အစင်းလှပခြင်းနာမကခနာကိုပြပြမှုတို့နဲ့လည်းပြည့်စုံနေ။သူမကိုမြင်မြင်သမျှပုထုစီတွေကလည်းကိုယ်တော်နဲ့ကောင်းကောင်းမရက်တည်နိုင်ကြပြီ။ထန်းရီအရက်မူးသူတွေပမာကိလေသာနဲ့ရှင်မူးကုန်လို့တတိမေမကန့်နိုင်အောင်ဖြစ်ကြရည်။အုံမာတန်ဒီရဲ့ဖခင်တိရိတိဝိသတထေကတိဝိမင်းထက်ချီကပ်လို့သမီးရေသနာမှာမင်းကြီးနဲ့ထိုက်တန်ကြောင်းလက္ခဏာဖတ်စီရန်ရှောက်ထားတဲ့အခါတိဝိမင်းကပုံနာတွေကိုစင်လွန်းလို့လက္ခဏာဖတ်စီတယ်။ပုံနာတွေကလည်းတထင်းရင်သွားပြီးပူစောမျက်နှာမှုကိုခံယူကနှုတ်ရနာကိုသုံးဆောင်စဉ်အုံမာတန်ဒီကိုအစင်းတစာအပြည့်နဲ့မြင်လေတဲ့အခါမှာတတိမထားနိုင်ကြတော့ပဲကိလေသာနဲ့ရှင်မူးကုန်နေထမင်းစာသုံးဆောင်စင်မာတော့တတိလက်လုံနဲ့တချို့ကထမင်းလုတ်ကိုယူပြီးတော့ငါတို့စားကြမယ်လို့အမတ်နဲ့ဥကောင်းမှတင်ကြတယ်တချို့ကဂျိုင်းကြမှပြစ်ကြတယ်တချို့ကနယံကိုပုတ်ခတ်ကြတယ်ပုံနာအလုံးအယူတွေကြီးဖြစ်ကုန်နေအုံမာတန်တီကအဲ့ဒီပုံနာတွေကိုမြင်ပြီးဒီပုံနာတွေကငါရဲ့လက္ခဏာကိုဖတ်ကြမတဲ့လားဒီပုံနာတွေကိုလဲမင်းကင်ပြီးတော့ဆွဲထုတ်ကြပါလို့ပြောပြီးတော့ဆွဲထုတ်ခိုင်းနေအဲဒီကပုံနာတွေကမျက်နာမသားမယာနဲ့နန်းတော်ကိုပြန်သွားပြီးတော့ရှက်စိတ်ကြောင့်အုံမာတန်ဒီအပေါ်စိတ်ကွမ်းပြီးအရှင်မင်းအဲ့ဒီမိမကမင်းမယုတ်ဖြစ်ပါလေအရှင်မင်းနဲ့မလျှောက်ပတ်မထိုက်တန်ပါဆိုပြီးတော့လင်းလေကရှောက်တင်ကြတယ်တီဝိမင်းကအယုံမာတယ်လို့ပြောပြီးအုံမာတန်ဒီကိုအခေါ်မခိုင်းတော့ကြောင့်ကိုအမတန်တီကကြားသိရပြီငါကိုမင်းမယုံမို့တီဝိမင်းကမယူတာတဲ့မင်းမယုံဆိုတာဒါလို့မဟုတ်ကြပါလို့ပြောပြီးတော့ရှိပါစေငါဟာအဲ့ဒီမင်းကိုတွေ့ရရင်သိစေမယ်လို့တွေးပြီးတီဝိမင်းပေါ်ရန်ညှိုးပွဲလိုက်တယ်ဒီလိုနဲ့အမတန်တီကိုဖခင်ကအဘိဘာရကစစ်သူကြီးနဲ့လက်ဆက်ပေးလိုက်တယ်အမတန်တီဟာအဘိဘာရကရဲ့ချစ်ခင်မျက်နှာမှုကိုခံယူရတယ်ဘဲကုတ္တကံရဲ့အကျိုးဆက်ကြောင့်အုံမာတန်ဒီကဒီလောက်လှရတယ်ဆိုတော့ဘဝတစ်ခုမှာအနီယာအဝိတ်ကိုလှုပ်ခဲ့တဲ့အလူရဲ့အကျိုးဆက်ကြောင့်ပဲဖြစ်ပါ ರಿ အုံမာတန်ဒီကရှေးဘဝတစ်ခုမှာဗန်းနေတီမျိုးကဆင်းရဲတဲ့မျိုးမှဖြစ်ခဲ့လို့ပွဲလန်းတပင်းနေမှာဘုန်းကံနဲ့ပြည့်စုံတဲ့မိမတွေဝတ်ပန်းစူပန်းပွင့်နဲ့အယောင်ဆိုးထားတဲ့အနီယာအဝိတ်ကိုဝှက်ပြီးတစားစင်ကပျော်ပါးခြင်းသူလဲအတူဝစ်စင်လိုစိတ်တွေဖြစ်ပေါ် ರಿမိဘတွေကိုပြောပြတော့မိဘတွေကသမီးငါတို့ကစည်ရင်သားတွေပဲအဲ့လိုဝိတ်ကိုငါတို့ဘက်မှာရမှာလဲလို့ပြောကြတယ်ဒါလို့ဆိုရင်တော့သမီးကိုကျောင်းဝချမ်းသာတဲ့အိမ်ဒိမ်မှာအခစားအဖြစ်အလုပ်လုပ်ဖို့ခွင့်ပြုကြပါသူတို့ကသမီးရဲ့ဂုဏ်ကိုသိပြီးတော့ပေးကြပါလိမ့်မယ်လို့ပြောတယ်မိဘတွေကခွင့်ပြုလို့အဲ့ဒီအိမ်ကိုချစ်ကပ်ပြီးတော့ပြောတယ်ကျမကဝေပန်းနဲ့ဆိုးထားတဲ့အနီးအဝဲအတွက်အခါစားလို့လုပ်ပါမယ်ဆိုကသုံးနှစ်အလုပ်ကြီးပြုမယ်အကြောင်းကိုဆိုလေတယ်။အဲ့လိုနဲ့သုံးနှစ်မပြည့်ခင်မှာအလုပ်ရှင်တွေရဲ့ယုံကြည်မှုကိုရှာလို့လူချင်းနဲ့ဝေပန်းဆိုးအနီးအဝတ်တာမကတခြားထူထဲတဲ့အဝတ်တွေကိုပါရရှိခဲ့တယ်။အဲ့ဒီကောင်မှအိုမာဒန်နီလောင်းလျာကတငယ်ချင်းမတွေကိုခေါ်ယူပြီးတော့အဝတ်နီကိုမြေကမ်းနားမှာထားပြီးရေချိုးစမှာကတ္တမဖျားရှင်ရဲ့တပည့်ရှင်အတူကတင်ငန်းလူယူခံနာရှာလို့ချိုးထားတဲ့တစ်ကိုင်းကိုဝင့်လယ်ဖို့ရှုံလဲရှုံကအဲ့ဒီရက်ကိုရောက်လာတဲ့ကိုအမတန်နေလောင်းလျာကမြင်တဲ့အခါမှာတော့ဒီရှင်မြတ်ဟာ
ตั้งงานลูกอยู่แค่ยาราเพลย์ไม่เชื่อมัวกันเลยไม่รู้แก่ลูกงามาเวกูชาวบุแค่ยี่เนี่ยไอ้ลูกจุ๊ยบีรอเวกูนับไปคุยไรจีจะไปงูเชื่อมัวกูงาลูกไม่รู้จำบีเชื่อเรื่องตลาดกันตัวไม่เอเวกูไม่บีรอชะตอมูบ้าพยาลูกชาวจีไม่ใช่กูเชื่อคุยเวนี่กูเลิกกับใครกันไอ้นี่ไม่ใช่กูจะไปงูลูกไล่ไปไอ้นี่ไม่ใช่กัน เดี๋ยวเอเชียมาชงทารีติการจูโกส่งเบียบีอันนี้วิ่งเย่ท้องนาดากูข้ามาเวก้าแต่ดาวงูอบอมาชงมีหัวทักกว่าตัวรีวิ่งเย่ชาวเจ้าไม่ที่เย่ตะโกลงก้าแต่ที่สานิบมาท้าบ้านนี่ติโกตุมามีเน่ข้ามาง่ายเอเชียมีก้าไม่จะมากะไม่ที่เจ็บอ่ะคือแต่ที่สานิบมาที่เจนี่เลยที่เจนี่เอาไว้ไปงูเลยอีไม่ที่กูด่าลูกเมย์ลูกจุยบีรอจุดี้เอาไว้ไปงูเลยลูกไล่ไปรี ลูบีน่าอีกตัวต้องสูบอยู่ไรเจ้เชื่อไหมอ่ะจะไปรอฮะเพราะว่าแต่เนี่ยมาเจริญเลยค่ะนี่มีแต่เยาว์สิงโกสาวนายดูพี่อาบาลุยจะไปรอก็มีไปเอาจ้ามาเป็นโอนิทานิติชิวมสวยในมาสิเนจะไปรอจะช้ามีดมีก้าพอไปรอเช้าลาดูมาพี่บาสิเนลูกสุดท้ายเจ้ตัวมาเอกุดูโกมาที่กันเลยอันนู้นมาด้านหน้าพี่บุรีทอดตัวมาเลยเอริกุดูจ้า ตัวมาค่ะนับปีมาเจริญเชิงค่ะอริตาปูรามีมาอโลชมอลลาปารีโอมาจันทีพิลาลีเลยโอมาจันทีฮะเป็นโอลาเนปีสองปีเมียสีนานะค่ะชาซาสเปนอสงตะโกนลาปาลงปีมวยเนี่ยเสด็จเลตเตอเจ้าเสนาตะควาเบียสโซเซียมชิลาลาตูพิจิตาบีตายกันเลยนุ่งยามีรอเจ้าเสนาทีนเฮลีเล อมาจันทิกาหนับผู้ยามเอาเนี่ยนานนู่นไล่ออกมาเก่าในยุคนั้นพักกับพี่กาบีรอช่วยอโลกาวเนี่ยตัวริกาเลยไปเลี้ยงเส้นชีบีเชื่อมยันเลยพี่ริกาไปเลี้ยงตัวเพื่อนี่เมียนี่เลยนักการส่งอะไรจี้อดีตตัวเพื่อนี่เมียนี่รอพุ่งเอาเนี่ยเดี๋ยวลาบาลเนี่ยอมาจันทิเอลากูตีเลยเลี้ยงจ้าพี่ตัวอภิบาลรักกาเก่าจะสามมือเชิงกันตีวิ่งมีแต่เงินเล่เล่จีมาจีนี่เดี๋ยวลากูเชื่อมยันมีดอ เอ็นรีไม่ใช่ในมากุสูเรตัวเจ้าแต่เงินเล่เล่จริงเป็นเพื่อนมาจีเล่บัวจวนมาจ้าบีไม่น่ากูไล่เขยตีวิ่งมีเงาอันยูชาเรอมาแทนที่การอเขมรเดียตามมีมุกุเลี้ยลูชิวลูไม่จริงละจริงมาลีตาบริงอุปนิลูเป็นตัวเจ๊กเลยไม่จริงเลยอมาแทนที่ละมาโมจิตัวยาเรตัวฉะนั้นเงาตัวมาจ้ามีเมียนเอกามา อภิบาลรักกันยังเอ็นดูแม่ตียาลูกเกลิดาเชื่อมมือเจ้าแน่นอนเพียงกันยิ่งอยู่เนียชารีอีดีก็อภิบาลรักกันจ้าดียาเลยค่ะสนิทพี่ตัวก็กว่าไปมาพี่เจ้าเนี่ยมีจีเดนสนิทเด็กก็สตาร์มาพี่เจ้าสุลาเลยค่ะตีวิมีจีก้าแต่วิก้าจีจวนเนี่ยยิ่งสุเลยอภิบาลรักกันทำแม่สตาร์ลูกจ้าสุลาเลยตัวเจ้าสุดตัวจีก็จีก้าจีเดตีนวลานี่ไม่มามีที ลูเรนอ่ะตอนนั้นไม่มีจ้าพี่ลูกทำไมยิ่งสุเลยค่ะอภิบาลรักกันตาดูเขาเลยไอ้หน้าจอตีวิมีจีก้าตุสัยเดียเสบากุจินนั่งลูสั่นเลยโอ้เจ้าไม่รู้บีรอฉันน่ะสอนเนี่ยนิทานตัวลีรอเลยประเดี๋ยวมีอะไรที่วิตุลีมาตีวิมีงาพี่ลังพี่บีอภิบาลรักกันเสียนดาริปุระลังพี่ก้าเอามาแทนที่ก้าอบาลวุฒิรีลังเนี่ยพี่บารี ทีนี้มาเดี๋ยวสบายกันเลยเจ้าหญิงลีกูมุ่งเชิดตาตัวอ่ะลิซ่าสอนให้ครดิบีวารีเช่นน่าเสียบีกันจ้าเร่ป้ามาเสียมีอภิรัตมีอันลูกจีสุดทุบเอติชิวารี